ܫܡܫܐ ܒܪܝܟܐ، ܡܝܢܐ ܒܫܝܢܐ ܐܬܘܬܘ، ܒܪܟ ܡܪܝ، ܟܗܢ̈ܐ ܡܝܩܪ̈ܐ، ܥܡܐ ܡܝܩܪܐ، ܗܕܡ̈ܐ، ܟܡܝܢܟܘ ܒܫܝܢܐ ܠܘܙܘܝܐ ܚܘܕܬܠܗ ܕܝ ܫܢܝܕܘ ܚܘܕܪܐ ܕܝ ܬܒܘܪܝ. ܡܝܢܐ ܒܫܝܢܐ ܠܘܚܘܝܐ ܕܐܘ ܐܬܘܪܝܐ ܕܘ ܣܘܝܕ، ܐܘ ܚܘܕܪܐ ܕܐܢ ܢܝܫ̈ܐ ܕܘ ܣܘܝܕ، ܥܡ ܓܒ̈ܐ ܫܘܬܐܣ̈ܐ ܐܗܐ ܚܕܪܐ ܕܝ ܬܒܘܪܝ، ܒܥܕܬܐ ܕܡܪܝ ܓܒܪܝܐܝܠ، ܒܫܝܢܐ ܐܬܘܬܘ. ܠܟܡܓܢܐ ܓܠܒܐ ܥܠ ܡܟܬܒ ܙܒܢܐ ܕܘ ܚܘܕܪܐ، ܓܬܘܝܐ ܡܡܠܐ ܓܠܒܐ، ܓܕܘܬܢ ܦܪ̈ܨܘܦܐ ܡܚܟܢ ܥܠ ܚܝ̈ܐ ܕܘ ܚܘܕܪܐ. ܡܓܒܝ ܛܠܒܢܐ ܟܘ ܠܠܝܐ ܒܣܝܡܐ، ܕܒܝܢܐ ܐܝ ܡܠܬܐ ܠܚܒܪ̈ܢܐ ܕܡܕܒܪܝ ܘܠܠܝܢܐ. ܬܘܕܝ ܐܠܟܘ، ܠܠܝܐ ܒܣܝܡܐ. ܪܡܫܐ ܒܪܝܟܐ، ܟܠܝܟܘ ܒܫܝܢܐ ܐܬܘܬܘ ܠܘ ܚܓܝܙܢ ܕܠܠܝܐ ܕ30 ܫܢ̈ܐ. ܘܗܪܟܐ ܟܬܠܢ ܐܕܝܘܡ ܬܠܬܐ ܙܡܪ̈ܐ ܥܡܝܢܐ، ܗܢܟܣ ܟܙܡܪܝ ܘܟܬܠܢ ܪܩܕܐ، ܟܬܠܢ ܐܝܓܘܕܐ ܕܝܕܢ ܣܬܐ ܗܪܟܐ ܡܝܬܒܪܝ ܝܢܐ، ܟܠܗ ܐܕܝܘܡ ܐ ܙܡܪ̈ܐ ܘܐ ܕܝܘܩ̈ܐ ܡܝܬܒܪܝ ܝܢܐ ܠܘ ܐܝܩܪܐ ܕܘ ܚܓܐ ܕ30 ܫܢ̈ܐ ܕܠܠܝܐ. ܒܪܝܟ ܪܡܫܐ ܠܟܠܝܟܘ ܙܡܝܢ̈ܐ ܡܝܩܪ̈ܐ، ܒܪܟ ܡܪܝ ܟܗܢ̈ܐ ܡܝܩܪ̈ܐ. ܐܘܥܕܐ ܟܦܝܫܝܢܐ ܥܡ ܙܡܪܐ ܕܟܬܝܐ ܝܕܝܥܐ ܘܪܚܝܡܐ ܗܪܟܐ ܒܐܬܪܐ ܕܘ ܣܘܝܕ ܘܒܐܢ ܐܬܪ̈ܘܬܐ ܕܐܘܪܘܦܐ ܘܪܝܦܝ ܟܠܗ، ܫܘܟܪܝ ܒܪ ܠܚܕܐ، ܕܟܬܠܗ ܬܥܒܐ ܓܠܒܐ ܥܡ ܡܝܙܡܪܬܐ ܣܘܪܝܝܬܐ ܘܕܦܠܚܠܗ ܐܫܢ̈ܐ ܝܪ̈ܝܟܐ ܐܥܡܐ ܘܐܝ ܚܘܒܝܕܐ ܕܦܪܝܣܘܠܗ ܒܒܪܝܬܐ ܟܠܗ. ܦܩܘܕ ܙܡܪܐ ܡܝܩܪܐ. ܬܘܕܝ ܓܠܒܐ ܚܒܪܬܐ، ܬܘܕܝ ܣܓܝ. ܘܡܬܝܩܢܐ ܡܫܦܢܐ ܠܠܝܐ ܒܣܝܡܐ ܥܡ ܚܕܕ̈ܐ، ܙܡܝܪ̈ܬܐ ܐܡܬܢܝ̈ܐ، ܙܡܝܪ̈ܬܐ ܕܡܨܝܬܝܢܐ ܘܡܠܐ ܐܡܬܢܝܐ ܓܠܒܐ. وطبعا ܒܬܪ ܒܘ ܠܠܝܐ، ܐܘ ܠܠܝܐ ܕܥܒܪ، ܟܬܠܢ ܪܩܕܐ ܡܫܟܠܐ ܓܠܒܐ، ܢܛܪܝܢܐ ܡܐ ܟܠܝܟܘ ܪܩܕܐ ܘܦܨܝܚܘܬܐ. ܬܘܕܝ ܣܓܝ. ܘܥܘܕܐ ܟܕܡܠܢ ܟܡܐ ܙܡܝܪ̈ܬܐ ܗܘܟܐ ܐܡܬܢܝ̈ܐ، ܡܠܐ ܒܣܝܡ̈ܐ، ܡܠܐ ܡܟܬܒ ܙܒܢܝܐ. ܬܘܕܝ ܣܓܝ. سترمي هوا لحزننا. ܬܘܠܝ ܣܓܝ، ܬܘܠܝ. ܐܘܕܘ ܟܒܥܢ ܡܩܕܡܢܟܘ ܐܝܓܘ ܕܘ ܪܡܫܢܘ. ܟܬܠܢ نعيم مراوغة، keyboard وعود. شكري يوسف، ناي وساز. جوني سفر، drummer. زكريا حشيشو، bass. ܟܬܠܢ يوليانوس كليتش، keyboard. ܬܘܐ ܥܡܝܢܐ فكري جارس، ܒܣ ܟܡܚܒܐ ܫܡܘ ܡܚܪܠܗ، ܘܟܬܠܢ صبري ܓܕܘܬܐ ܒܫܡܐ ܒܫܒܛܘ ܗܝܣܬܐ ܠܪܟܐ. ܘܐܘܕܘ ܚܘܪܝܕܐ ܟܡܩܕܡ ܒܙܡܘܪܘ ܕܐܬܪܐ. ܗܘ ܚܣܬܐ ܘܫܪܝܕܢ ܟܡܕܐܘܡ ܒܙܡܝܪ̈ܘܬܐ ܕܟܬܢܐ ܒܣܝܡ̈ܐ ܘܫܦܝ̈ܐ ܥܠ ܐܘ ܠܒܘ. ܘܐܘܥܕܘ ܟܬܠܢ ܙܡܘܪܘ ܕܟܬܝܘ ܝܕܝܥܘ ܘܪܚܝܡܘ ܗܪܟܐ ܒܝ ܡܕܝܢܬܘ ܕܝܘܬܒܘܪܝ. ܐܘܢܘ ܕܟܘܕܥܢܘ ܠܗ ܡܐ ܙܒܢܘ ܝܪܝܟܘ ܕܟܬܠܗ ܙܡܝܪ̈ܘܬܐ ܘܕܟܬܠܗ ܫܘܝܐ ܣܒܝ ܙܡܪܬܘ ܣܘܪܝܝܬܘ. ܘܕܝܬܝܕܢ ܗܝܐ ܐܫܡܗ ܐܠܝܣ ܫܡܥܘܢ. ܦܩܘܕ. ܒܪܟ ܡܘܪ ܐܒܗܘܬܘ ܡܝܩܪ̈ܐ، ܪܡܫܘ ܒܪܝܟܘ ܐܚ̈ܐ ܘܚܘܘܬܘ ܪܚܝܡ̈ܐ. ܒܫܝܢܘ ܒܫܠܘܡܘ ܒܟܠܟܘ ܒܘ ܚܓܝܕܢ ܕܕܠܠܝܘ، ܟܒܘܥܝܢܢܟܘ ܡܥܡܩܐ ܕܠܒܝ، ܒܘ ܫܗܪܢܘ ܟܒܘܥܝܢܢܟܘ ܠܠܝܘ ܡܠܝܘ ܒܝ ܚܘܒܘ ܘܒܝ ܦܨܝܚܘܬܘ ܘܒܝ ܒܣܝܡܘܬܘ. ܥܡ ܐܝ ܓܘܕܝܕܢ ܕܘ ܡܘܣܝܩܝ. ܬܘܕܝ ܟܠܟܘ. ܬܘܕܝ ܣܝ. ܘܗܘܟܐ ܣܬܐ ܐܘ ܫܗܪܝܕܢ ܟܡܕܐܘܡ ܒܙܡܪܝܘܬܐ ܕܟܬܢܐ مكتب ܙܒܢܘܝܐ ܘܕܟܬܢܐ ܡܐ ܙܒܢܘܝܐ ܐܪܝܟܐ ܕܠܐ ܫܡܥܝܢܢܐ. ܘܐܘܥܕܐ ܟܦܝܫܝܢܐ ܥܡ ܙܡܘܪܐ ܕܫܪܠܐ ܕܟܬܝܐ ܝܕܝܥܐ ܗܪܟܐ ܒܝ ܡܕܝܢܬܐ ܕܝܘܬܒܘܪܝ ܘܒܘ ܣܘܝܕ ܘܒܘ ܐܬܪܐ ܕܪܝܦܝ ܟܠܗ، ܦܪܨܘܦܐ ܕܟܬܝܐ ܪܚܝܡܐ ܣܘ ܥܡܐ ܟܠܗ ܘܕܩܐܡ ܒܚܘܕܪܐ ܐܡܬܢܝܐ ܕܘ ܥܡܝܕܢ ܘܕܟܬܠܗ ܬܥܒܐ ܒܝ ܩܢܬܐ ܣܘܪܝܝܬܐ ܕܘ ܐܢܐ ܕܟܘܕܥܢܐ ܕܟܬܠܗ ܦܠܚܘܢܐ ܣܓܝܐ ܒܝ ܩܢܬܐ ܣܘܪܝܝܬܐ ܘܒܝ ܙܡܪܬܐ ܣܘܪܝܝܬܐ ܘܕܟܬܠܗ ܕܡܝܢܐ، ܕܟܬܠܗ ܗܪܟܐ ܣܬܐ ܒܝ ܓܘܕܐ ܕܡܪܝ ܓܒܪܝܠ ܒܝܘܬܒܘܪܝ ܦܠܚܘܢܐ ܣܓܝܐ. ܐܘ ܙܡܘܪܝܕܢ ܗܝܐ ܫܟܪܝ ܝܘܚܢܢ. ܦܩܘܕ. ܬܘܕܝ. ܪܡܫܐ ܒܪܝܟܐ، ܒܫܝܢܐ ܐܬܝܬܘ ܟܠܘܟܘ. ܒܪܝܟܐ ܠܐ 30 ܫܢ̈ܐ ܕܘ ܝܘܒܝܠܝܐ ܕܘ ܚܘܕܪܐ ܐܬܘܪܝܐ Västra Frölunda. ܟܐܡܢܘܟܘ ܒܫܝܢܐ ܐܬܝܬܘ ܘܡܦܬܝܢܐ ܐܢ ܫܐ ܐܠܗ ܠܠܝܐ ܒܣܝܡܐ ܥܡ ܚܕܕܐ، ܥܡ ܙܡܘܪܝܕܢ ܫܟܪܝ ܒܠܚܕܘ، ܐܠܝܣ ܫܡܥܘܢ ܘܐܕܝܘܩܐ ܟܠܗ. ܝܐ، ܒܫܝܢܐ. ܬܒܪܝ ܣܓܝ. ܐܡ ܡܠܐ ܘܝ ܐܝܩܝܢܬܐ ܘܡܚܣܝܐ ܓܒܪܝܐܝܠ ܐܣܥܕ. ܓܠܒܐ ܡܠܐ ܒܣܝܡܐ. ܬܘܕܝ ܣܓܝ. ܬܘܕܝ. ܠܠܝܘ ܒܣܝܡܐ. ܒܥܝܘܐ ܝܢܐ ܥܕܘ ܕܫܢܝܘܐ ܝܢܐ ܚܘܪܝ ܐܒܪܗܡ ܓܪܣ، ܕܗܘܝ ܠܗ ܬܥܒܘ ܥܡܢ ܗܪܟܐ ܒܘ ܚܘܕܪܘ، ܕܚܘܕܪ ܗܘܐ ܥܡܢ، ܡܩܕܡ ܗܘܐ ܬܚܪܣܝܘܬܐ، ܣܡ ܗܘܐ ܚܦܝܛܘܬܐ، ܘܙܒܢܘ ܟܠܗ، ܟܡܝܢܐ ܐܒܘܢܐ ܚܘܪܘܝܘ ܐܒܪܗܡ ܓܪܣ ܦܩܘܕ. ܒܪܝܟ ܪܡܫܘ، ܒܪܟ ܡܘܪ ܐܒܘܢ. ܗܘܟܐ ܒܫܪܘܪܘ ܢܨܚܘܢܘ ܪܒܘ ܟܘ ܚܘܙܝܢܘ روحي، ܗܪܟܐ ܒܘ ܝܘܒܘܠܘ ܕ30 ܐܫܢ̈ܐ ܕܘ ܚܘܕܪܘ، ܗܡ ܐܘ ܢܣܝ ܕܘܬܝܢܘ ܠܘܒܘܠܘ. ܝܥܢܝ، ܒܘ ܚܘܕܪܘ ܗܪܟܐ ܒܫܪܘܪܘ غلبة ܡܝܕܐ ܪܒܘ ܠܐ ܗܘܝܠܝ، ܒܣ ܪܘܚܡܝܢܘ غلبة ܗܘܟܐ ܐܬܪܓܘܡܐ ܕܗܘܢ ܗܘܐ، ܟܠ ܝܘܡ ܕܚܘܫܒܘ ܐܝܫܚܬܘ ܒܝܚܕܘ، ܬܪܓܘܡܢ̈ܐ غلبة ܛܒ̈ܐ ܡܢܦܥܘܢ̈ܐ ܗܘܝܢܐ. ܒܘ ܙܒܢܘ ܕܗܘܝܠܢ ܦܘܠܚܘܢܐ ܒܣܝܦܘ، center ܐܘܥܕܘ، ܗܘܝ ܐܢܩܠܐ ܐܫܡܗ. ܗܘܟܐ ܣܬܝ ܗܘܝܠܢ ܦܘܠܚܘܢܐ ܥܡ ܐܘ ܚܘܕܪܘ. ܐܠܐ ܐܝܢܘ، ܐܘܢܘ ܐܝ ܚܘܒܝܕܝ ܠܘ ܦܘܠܚܘܢܘ، ܐܘܢܘ ܐܝ ܚܘܒܝܕܝ ܠܚܘܕܪܐ، ܝܥܢܝ ܗܬܐ ܟܘ ܕܥܪܘ ܠܙܒܢܐ ܩܡܘܝܐ. ܐܘܢܘ ܗܫ ܝܘܠܘܦܘ ܒܢܡܣܐ ܒܐܘܣܛܘܪܝܐ. ܠܘ روحي ܗܘܝܢܘ، ܒܣ ܥܘܝܫܐ ܗܘܝܢܘ ܗܘܟܐ ܒܒܪܝܬܘ. ܒܪܝܬܘ ܕܝ ܐܘܡܬܘ، ܕܝ ܐܘܡܬܘܢܝܘܬܘ، ܘܕܝ ܛܢܘܢܘܬܘ، ܕܝ غيرة. ܘܒܫܪܘܪܘ ܐܘ ܪܢܝܢܘ ܐܘܢܘ ܡܐܬܪ ܠܗ ܗܡ على ܚܝܝܕܝ ܣܬܝ. ܝܥܢܝ ܟܘܬ ܗܡ ܡܬܦܟܪܢܘ ܒܘ ܥܡܝܕܝ، ܘܗܡ ܡܬܦܟܪ ܠܝ ܒܘ ܥܡܝܕܝ ܗܘܟܐ ܣܝ ܒܝ ܥܕܬܝܕܝ. ܝܥܢܝ ܠܘ ܦܘܪܫܐ ܝܢܐ ܡܚܕܘܕܐ. ܘأبداً ܝܘܡܘ ܣܬܝ ܠܘ ܚܙܐ ܠܝ ܐܘܢܘ ܐܗ ܚܝܐ ܕܝ ܐܘܡܬܝܕܝ ܕܟܬܢܐ ܣܩܒܠܘܝܐ ܠܐܗ ܚܝܐ ܕܝ ܥܕܬܝܕܝ. ܐܠܘ أبداً ܣܝ ܠܐ ܗܘܝܢܘ ܛܘܗܡܘܢܘܝܘ. ܝܥܢܝ وطني ܕܟܡܝ ܒܘ ܠܫܢܘ عربي، ܘܗܘܟܐ ܐܘ ܡܝܕܢܘ غلبة ܫܦܝܪܘ. ܐܡܐ ܐܢܩܠܐ ܥܠ ܚܫܘܒܘ ܕܝ ܐܘܡܬܘ، ܕܡܥܢܬܢܘ ܡܝ ܥܡ̈ܐ ܐܚܪ̈ܢܐ ܗܘܟܐ ܣܝ ܠܘ ܒܚܝܝܕܝ ܠܘ ܣܡܠܝ. ܐܡܐ ܡܢ ܗܘܐ ܗܘܟܐ ܟܘܬ ܥܡܘ ܬܒܝܪܘܝܘ ܕܠܝܡܘܝܘ ܕܡܦܬ ܠܗ غلبة ܓܕܫ̈ܐ، ܘغلبة ܐܬܝ ܡܝܕܘܢ̈ܐ ܪܒܐ ܒܪܝܫ̈ܐ، ܐܡܪ ܗܘܝܢܘ ܐܘ ܥܡܢܘ ܓܠܘܙܡ ܡܝܚܝܕ، ܐܘ ܥܡܢܘ ܓܠܘܙܡ متقدم. ܘܥܡ ܐܘ ܙܒܢܘ ܐܘ ܢܩܠܝܘ طبعاً ܠܐ ܬܘܐ ܐܘܪܘܦܝ. ܥܡ ܐܘ ܙܒܢܘ ܕܐܘ ܥܡܘ ܒܕܐ ܠܗ ܕܘܬܐ ܐܢܩܠ ܐܘܪܝܦܝ ܣܬܝ، ܦܬܝܚܝ طبعاً ܕܪܒܘܢ̈ܐ غلبة، إمكانيات غلبة. ܐܡܐ ܕܝܣܢܝ ܐܕܝܘܡ ܟܘܣܝܡܝܢܐ ܐܗ 30 ܐܫܢ̈ܐ. ܒܣ ܥܡ ܚܒܘܠ، ܝܥܢܝ ما عليه سفك ܕܡܝܢܐ، غلبة ܡܐ ܚܘܕܪܝܕܢ ܠܘ ܦܐܫ ܐܝ ܪܘܚܝܘ ܕܐ ܦܘܠܚܘܢܐ. ܐܘܢܘ إنسان ܗܘܟܢܘ. ܝܥܢܝ ܟܘܡܢܘ ܠܘ ܓܠܘܙܡ دائماً ܡܩܝܡܝܢܐ ܐܘ ܪܒܥ. ܢܩܠܐ ܕحتى لو ܐܗ 30 ܐܫܢ̈ܐ ܕܝ ܦܨܝܚܘܬܐ ܐܬܝܢܐ ܣܝ، ܒܣ ܓܕܡܝܢܐ ܣܝ ܟܝܟܐ ܣܝ ܐܘ critic. ܗܘܟܐ. ܐܠܘ ܥܡ ܐܬܐ ܟܘܠܐ ܕܝܣܢܝ ܚܘܕܪܘ ܢܘܩܙܬܘ ܝܘ. ܟܠ ܢܘܩܙܬܘ ܐܠܗ ܟܘ ܡܠܬܡܘ ܒܢܝ̈ܢܘܫܘ إنسانات. ܘܐܝܢܐ ܩܐ ܕܐ إنساناني ܐ ܒܢܝ̈ܢܘܫܢܝ ܟܘܠܬܡܝ ܠܚܕܘܕܐ، ܗܝܘ ܣܝ ܡܝܕܐ ܝܘ. ܒܢܝܘܢܘ ܗܪܟܐ ܟܘ ܡܚܘܐ، Assyriska kulturhuset، ܡܝ ܪܘܚܩܐ ܟܡܚܘܐ. ܗܢܘ ܣܝ ܕܝܣܢܝ ܡܝܕܐ ܝܘ. ܥܡ ܐܬܐ ܟܘܠܐ ܕܝܣܢܝ ܡܘܕܝܢܐ، ܡܘܕܝܢܐ ܠܐܠܘܗܘ. ܡܝܕܐ ܐܚܪܢܘ غلبة ܫܦܝܪܘ ܟܘ ܒܥܢܘ ܕܘܡܢܘ. ܝܥܢܝ ܐܘ ܚܘܕܪܘ ܗܪܟܐ ܒ30 ܐܫܢܢܝ ܡܓܪܒ ܠܗ ܕܣܝܡ ܦܘܠܚܘܢܐ، ܥܡ ܐܬܐ ܟܘܠܐ ܣܝ ܒܣ ܚܪܒܘܬܐ ܣܝ ܠܘ ܣܡܠܗ. ܝܥܢܝ ܒܫܡܐ ܕܘ ܚܘܕܪܢܘ ܠܐ ܗܘܝ ܫܓܘܫܝܐ، ܠܐ ܗܘܝ ܗܘܟܐ ܒܢܕܐ ܕܒܪܒܪܝܬ، ܐܘ ܕܡܝܢܐ ܥܢܬܐ، ܐܘ ܕܡܝܢܐ ܒܥܝܠ ܕܒܘܒܘܬܘ، ܠܐ ܗܘܝ. ܗܢܘ ܣܝ ܐܘ ܡܝܕܢܘ ܟܡܚܘܐ ܟܝܬ ܫܝܢܘ، ܟܝܬ ܫܝܢܘܬܘ ܗܪܟܐ ܒܘ ܚܘܕܪܢܘ. ܐܗ 30 ܐܫܢܢܝ ܗܘܢ ܒܪܝܟܐ ܘܡܒܪܟܐ. ܘܛܠܒܝܢܐ ܡܐܠܘܗܘ، ܛܠܒܢܐ ܡܐܠܘܗܘ ܕܐ ܦܘܠܚܘܢܐ ܕܘ ܚܘܕܪܢܘ ܡܕܘܡܝ ܗܫ ܙܕ ܘܙܕ ܣܬܝ، ܘدائماً ܗܘܟܐ ܕܗܘܝܢܐ ܒܚܘܒܐ ܥܡ ܚܕܘܕܐ، ܘܐܘ ܚܘܕܪܘ ܣܝ ܐܝ ܣܘܪܝܕܐ دائماً ܕܗܘܢ ܗܘܟܐ ܒܣܝܡܐ ܥܡ ܐܝ ܥܕܬܘ، ܥܡ ܐܝ ܗܝܡܢܘܬܘ. ܐܠܘܗܘ ܡܒܪܟ ܥܠ ܟܠܝܟܘ ܘܬܘܕܝ غلبة. ܥܡ ܐܣܬܐ ܒܥܝܘܝܢܐ ܕܫܢܝܢܐ ܚܘܪܘ ܐܒܪܗܡ ܓܪܣ، ܕܫܢ̈ܐ ܙܥܘܪ̈ܐ، ܡܘ ܚܕܪܘ، ܬܘܕܝ ܐܠܘܟ. ܥܡ ܐܬܝܣܬܐ ܟܡܝܢܐ ܒܫܝܢܘ ܙܐ ܠܘ ܟܘܗܢܘ ܚܕܬܘ، ܣܠܝܡܢ ܐܨܠܢ، ܒܫܝܢܘ ܐܬܝ ܕܚܕܪ ܐܕܝܘܡ ܥܡܢ، ܘܟܘܗܢܘ ܕܥܕܬܘ ܕܡܘܪ ܓܒܪܝܐܝܠ. ܒܫܝܢܘ. ܬܘܕܝ ܐܠܘܟ. ܥܘܕܘ ܐܢܐ ܩܚܠܬܘ ܟܡ ܕܘܡܝܢܐ ܒܘ ܙܡܘܪܘ ܘܒܘ ܪܩܕܘ، ܘܟܡܝܢܐ ܦܩܘܕ ܠܫܟܪܝ ܒܪ ܠܚܕܘ. ܫܘܩܘ ܕܡܕܝܕ ܡܩܐ ܪܒܘܝܘ، ܡܐ ܒܗܠܝ ܟܪܟܢܘ، ܡܩܕ ܡܐ ܒܗܠܝ ܠܘ ܚܙܐܠܝ ܠܘ ܚܐ ܣܘܪܝܘܝܘ. ܐܝܕܐ ܠܬܝܘ ܣܝܦܘ ܐܡܪܘܠܝ ܗܢܘ ܡܠܝܘ، ܡܢ ܛܗܪܘܝܘ ܘܡܢ ܕܘܡܘܪܘܝܘ، ܡܕܝܕ ܚܠܝܘ. ܫܘܩܘ ܕܡܕܝܕ ܡܩܐ ܪܒܘܝܘ، ܡܐ ܒܗܠܝ ܠܘ ܚܙܐܠܝ ܠܘ ܚܐ ܣܘܪܝܘܝܘ. ܐܝܕܐ ܠܬܝܘ ܣܝܦܘ ܡܘܣܪܝܘܝܘ ܒܢܘܟܪܝܬܘܝܘ. ܝܠܐ ܟܠܢ ܥܡ ܚܕ̈ܕܐ. ܬܘܕܝ ܣܝ، ܬܘܕܝ. ܢܩܠܐ ܗܪ ܕܟܡܝܢܐ ܠܟܘ، ܒܫܝܢܐ ܐܬܝܬܘ. ܥܘܒܪܝܢܐ ܢܩܠܐ ܪܩܕܘ، ܫܡܘ ܚܝܣܘ ܥܡܝܟܘ. ܒܣ ܡܝܩܡܐ ܟܠ ܡܕܐ ܛܠܝܒ ܙܡܪܬܘ ܡܢܢ ܡܐ ܚܘܪܬܘ ܠܟܘ ܕܥܢܐ ܡܢܝܘ، ܗܪܟܐ ܟܘܝܘ ܡܬܝܩܢܘ. ܐܬܝ ܡܢܐ، ܝܥܢܝ، ܛܠܒܝܐ ܐܠܢ ܐܝ ܙܡܪܬܘ، ܪܚܡܬܘ ܕܠܒܝ. ܘܒܬܪ ܟܥܘܒܪܝܢܐ ܒܘ ܪܩܕܘ ܕܟܬܦܘܬܐ ܘܕܝ ܗܘܪܙܐ ܥܡ ܚܕܘܕܐ. ܬܘܕܝ ܣܝ. ܟܘܕ ܡܠܢ ܐܘܠܠܝܘ ܫܪܝܟܘ ܥܡܝܢܐ، ܟܝܬܘ ܪܩܕܐ ܓܠܒܐ ܡܫܟܠܐ، ܕܟܬܦܘܬܐ، ܕܝ ܗܘܪܙܐ، ܒܓܝܐ ܘܫܝܚܢܐ، ܟܠܗ ܟܕܘܬܢ. ܒܣ ܡܝܢܐ ܐܘܠܠܝܘ ܡܬܝܩܢܘ. ܐܝܘܐ، ܐܝܘܐ. ܪܚܡܬܘ ܕܠܒܝ، ܥܠ ܡܚܒܝܢܐ ܗܕܝܠܝ. ܩܝܠ ܟܘܕܢ ܗܕܝܠܝ، ܩܝܠ ܟܘܕܢ. ܛܥܝ ܟܠ ܡܕܐ ܘܬܚܫܘܬܝܢܐ، ܛܥܝ ܟܠ ܡܕܐ ܘܬܚܫܘܬܝܢܐ، ܠܚܘܒܝܕܐ ܡܗܠܗܠܝܢܐ، ܠܚܘܒܝܕܐ ܡܗܠܗܠܝܢܐ. ܕܘܝܕ ܣܝ. ܝܠܐ، ܝܠܐ، ܪܩܘ ܕܟܬܦܘܬܐ. ܝܠܐ ܥܠܝܡܐ، ܝܠܐ ܥܠܝܡܐ، ܪܩܕܘ. ܐܡܢ، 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 ܐܡܢ. ܬܘܕܝ ܣܓܝ، ܬܘܕܝ ܠܘ ܪܩܕܬܟܘ، ܬܘܕܝ ܠܘ ܦܨܝܚܘܬܟܘ، ܟܢܥܢ. ܕܘܬܐ ܗܫܐ ܒܫܪܘܠܘ. ܕܘܬܐ. ܬܘܕܝ ܣܓܝ ܠܘ ܦܨܝܚܘܬܘ ܘܠܘ ܪܩܕܘ ܚܠܝܘ. ܬܘܕܝ. ܒܪܝܟ ܪܡܫܘ، ܥܡܘ ܘܬܘܪܘܝܘ ܡܝܩܪܘ، ܙܡܝܢܐ ܪܚܝܡܐ، ܫܠܘܡܘ، ܚܘܒܘ ܘܐܝܩܘܪܘ، ܒܐܫܡܝ ܘܒܐܫܡ ܕܝ ܣܥܬܘ، ܕܘ ܚܝܘܕܘ ܘܬܘܪܘܝܘ ܒܘ ܣܘܝܕ، ܡܩܕܡܝܢܐ ܠܟܘ ܐܬ ܬܗܢܝܘܬܝܕܢ، ܒܘ ܙܘܝܘܚܘ، ܒܘ ܝܘܒܘܠܘ ܕ30 ܫܢ̈ܐ ܕܘ ܚܘܕܪܝܕܢ، ܟܬܠܢ ܣܒܪܘ ܘܚܘܕܪܢܘ ܕܥܘܝܫ ܗܠ ܙܒܢܘ ܝܪܝܟܘ. ܟܕ ܡܕܒܪܘܢܘ ܕܘ ܚܝܘܕܘ ܘܬܘܪܘܝܘ ܒܘ ܣܘܝܕ ܟܠܘܙܡ ܦܬܝܚܘ ܕܘ ܡܢܘ ܕܟܬܢܘ ܣܓܝ ܬܢܝܚܘܝܘ ܡܢܝ ܣܘܪܐ ܕܟܬܠܢ ܟܕ ܚܝܘܕܘ ܘܟܕ ܚܘܕܪܘ ܗܕܘܡܘ ܒܓܘ ܕܘ ܚܝܘܕܘ. ܘܒܫܪܘܪܘ ܐܘ ܚܘܕܪܝܕܢ ܡܫܬܥܐ ܠܗ ܕܘܪܘ ܓܠܒܐ ܡܣܝܡܘܢܘ ܒܚܝ̈ܐ ܕܘ ܙܘܥܘ ܘܬܘܪܘܝܘ ܒܘ ܣܘܝܕ، ܘܟܡܬܡܢܝܢܐ ܐܘ ܕܘܪܢܘ ܕܦܘܝܫ، ܕܙܘܝܕ ܠܐ ܢܘܩܨ. ܡܕܐ ܓܠܒܐ ܡܦܨܚܘܢܘ ܐܕܝܘܡ ܐܚܢܐ ܝܬܝܒ̈ܐ، ܠܩܝܢܘ ܒܟܡܘ ܦܪ̈ܨܘܦܐ ܕܟܬܢܐ ܡܝ ܣܥܬܘ ܩܡܝܬܘ ܟܝܒܢ ܕܡܝܢܐ ܕܘ ܚܘܕܪܘ. ܗܢܘ ܡܕܐ ܓܠܒܐ ܡܦܨܚܘܢܘ ܝܘ. ܗܢܝ 30 ܫܢ̈ܐ، ܐܘ ܦܠܚܘܢܘ ܟܘ ܡܕܘܡܝ ܒܘ ܦܠܚܘܢܬ̈ܐ، ܘܐܕܝܘܡܐ ܕܟܬܢܐ ܝܬܝܒ̈ܐ ܥܡܝܢܐ ܗܢܘ ܕܟܘ ܒܝܠܢ ܣܒܪܘ، ܒܣ ܒܥܝܢܝ ܙܒܢܘ ܟܘ ܡܚܬ ܡܫܬܝܠܘܢܘܬܘ ܣܐ ܥܠܝܢܐ، إنه ܐܘ ܥܝܘܕܢܘ ܕܩܘܕܪܝܢܐ ܡܘܒܠܝܢܐ ܠܗ ܘܡܘܠܦܝܢܐ ܠܗ ܠܢܐ ܥܡܝܕܢ. ܐܘ ܡܕܐ ܕܟܘ ܚܘܙܝܢܘ ܐܕܝܘܡܐ ܐܝ ܥܠܝܡܘܬܘ ܢܘܩܨܬܘ ܝܘ. أكيد ܟܠܝܟܘ ܥܠܝܡ̈ܐ ܗܬܘ. ܒܣ ܒܫܪܘܪܘ ܟܘ ܡܚܣܢܘ ܟܝܬ ܦܠܩܘ ܓܠܒܐ ܐܘܠܨܘܝܘ، ܕܠܐ ܟܘ ܡܚܘܐ ܐܕܝܘܡܐ ܥܡܝܢܐ، ܗܢܘ ܟܠܘܙܡ ܡܝܕܝܢܐ ܠܗ ܓܕܝ، ܟܠܘܙܡ ܡܝܕܝܢܐ ܠܗ ܕܘܪܫܝܢܐ ܠܗ ܘܕܡܓܪܒܝܢܐ ܟܠܝܢܐ ܡܥܘܢܝܢܐ ܚܕܘܕܐ، ܕܩܘܕܪܝܢܐ ܡܢܛܝܢܐ ܐܝ ܥܠܝܡܘܬܝܕܢ، ܟܠ ܦܠܚܘܢܘ ܒܘܩܬܠܘ ܐܝ ܥܠܝܡܘܬܘ، ܛܥܢܘ ܐܝ ܡܫܬܝܠܘܢܘܬܘ ܒܘ ܙܒܢܘ ܕܟܬܝܘ ܐܬܘܝܘ، ܕܥܬܝܕ ܐܘ ܫܘܬܘܣܘ ܠܬܠܗ. ܡܘܚܐ ܒܟܠ ܚܒܪܘܬܘ، ܟܘ ܛܘܠܒܢܘ ܡܝ ܟܠܝܟܘ، ܟܠܝܢܐ ܕܘܝܢܐ ܣܢܘܕܐ، ܟܠܝܢܐ ܕܘܝܢܐ ܦܬܚܝܢܐ ܐܬ ܬܪܥܐ ܟܠܝ ܠܝ ܥܠܝܡܘܬܘ، ܕܡܓܪܒܝܢܐ ܒܐܘܪܚܐ ܡܫܚܠܦܐ ܕܡܢܛܝܢܐ ܠܢ ܘܕܣܢܕܝܢܐ ܠܢ ܕܩܘܕܪܝ ܗܢܐ ܙܐ ܕܘܢ ܦܠܩܘ ܠܐܢܘ ܗܢܢܐ ܐܘ ܕܥܬܝܕ. ܠܟܘܒ ܐܢܘ ܡܘܪܟܢܘ ܐܝܫ ܓܠܝܕܝ ܓܠܒܐ، ܒܣ ܒܗܘܟܐ ܝܘܡܘ ܟܘܒܥܢܘ ܒܣ ܕܘܒܝܢܘ ܐܘ ܫܠܘܡܝܕܝ ܠܘ ܥܡܝܕܢ ܕܟܬܝܘ ܐܕܝܘܡܐ ܟܘ ܥܘܒܪ ܒܡܫܩܠܘ ܣܓܝ ܥܬܘܡܘ، ܨܥܒܘ، ܐܘ ܥܡܝܕܢ ܐܘ ܓܒܘܪܘ ܕܟܬܠܢ ܒܐܘܬܘܪ ܐܝ ܪܒܬܘ، ܕܟܬܠܢ ܒܙܠܝܢ، ܒܣܘܪܝܐ ܟܘܠܗ، ܒܥܝܪܩ، ܒܬܘܪܟܝܐ، ܒܐܝܪܢ، ܘܡܬܡܢܝܢܐ ܐܕ ܫܬܘ ܕܘܝܘ ܐܝ ܫܬܘ ܚܪܝܬܘ ܕܫܦܥܘ ܐܥܠܗ ܘܗܘܐ ܒܐܝܟܢܝܘܬܘ ܕܠܘ ܛܒܬܘ. ܓܠܒܐ ܐܘܠܨܘܝܘ ܝܘ ܐܢܝ ܣܘܪ̈ܢܝ ܥܡ ܐܘ ܐܬܪܘ ܠܘ ܡܩܛܘܥܝ، ܕܦܝܫܝ ܘܕܘܝܢܐ ܟܠܝܢܐ ܣܢܘܕܐ. ܒܚܪܝܬܘ ܟܘܒܥܢܘ ܕܘܡܢܘ ܬܘܕܝ ܣܓܝ ܠܝ ܣܘܥܬܘ ܕܚܘܕܪܘ، ܠܐ ܦܪܨܘܦܐ ܕܠܪܘܐ ܠܡܝ ܣܘܥܬܘ ܕܡܥܘܢܐ ܕܡܚܕܪܐ ܐܘ ܠܠܝܢܘ، ܬܘܕܝ ܕܗܘܠܟܘܠܢ ܐܡ ܡܟܘܢܘ ܕܘܝܢܐ ܥܡܝܟܘ ܕܦܠܓܝܢܐ ܐܝ ܦܨܝܚܘܬܘ ܕܟܝܬ ܘܟܬܠܝ ܣܒܪܘ ܘܚܘܕܪܢܘ ܓܘ ܕܦܘܝܫ ܗܠ ܥܘܠܡ ܥܘܠܡܝܢ. ܬܘܕܝ ܣܓܝ. ܘܗܡܘܟܐ ܣܬܐ ܦܨܝܚܐ ܝܢܐ ܐܕܝܘܡܐ ܓܠܒܐ ܕܚܝܘܕܘ ܕܐܢܝ ܫܬܐ ܕܣܡܐ ܘܟܢܘܫܝܬܐ ܗܪܟܐ ܘܒܝܢ ܡܢܣܒܐ ܕ30 ܫܢ̈ܐ ܗܢܟ ܒܝܕܥܬܘ ܣܡܐ ܗܪܟܐ ܘܟܢܘܫܝܬܐ ܘܣܡܐ ܬܘܪܓܘܡܐ ܣܬܐ ܓܠܒܐ ܒܣܝܡܐ ܐܕܝܘܡܐ. ܘܟܝܬܘ ܝܪܘܫܘ ܕܚܝܘܕܘ ܕܐܢܝ ܫܬܐ ܗܪܟܐ ܢܘܪܣܠ ܐܒܪܗܡ ܟܡܝܢܐ ܒܫܝܢܘ ܐܘܬܐ ܕܠܗܪܟܐ. ܫܠܘܡܐ ܥܠܝܟܘ، ܘܒܪܟ ܡܘܪ ܟܗܢ̈ܐ ܡܝܩܪ̈ܐ، ܘܒܫܝܢܘ ܒܥܡܘ ܪܚܝܡܘ. ܐܫܡܝ ܢܘܪܣܠ ܐܒܪܗܡ، ܪܝܫܘܢܝܬܘ ܕܚܝܘܕܘ ܕܢܝܫ̈ܐ ܒܣܘܝܕ. ܐܕܝܘܡܐ ܟܬܠܢ ܫܒܗܘܪܘ ܓܠܒܐ ܕܩܕܪܝܢܐ ܚܕܪܝܢܐ ܥܡܝܟܘ ܒܝܘܒܠܢܘ ܕ30 ܫܢܝܘ ܕܚܘܕܪܢܘ ܕܗܘܝܠܗ ܗܪܟܐ ܒܣܘܝܕ. ܘܚܘܕܪܢܘ ܗܘܝܠܗ ܬܥܒܘ ܓܠܒܐ، ܡܩܡܠܗ ܓܝܠܬ ܓܠܒܐ، ܥܠܝܡ̈ܐ ܥܠܝܡܘܬܘ، ܠܩܛܘܥܝܢܐ ܐܝ ܓܘܕܘ ܕܢܝܢܘܐ، ܕܢܦܝܩܘ ܡܘ ܚܘܕܪܢܘ، ܘܕܟܪܝܟܘ ܚܘܕܪܘ ܒܚܘܕܪܘ، ܘܡܫܡܥܠܗ ܐܘ ܩܘܠܝܕܐ ܥܡ ܙܡܪܬܘ ܪܚܡܬܘ ܢܗܪܝܢ ܓܪܣ. ܐܙ ܙܡܝܪܘܬܬ̈ܐ ܕܘܠ ܕܘܠ ܕܠܕܝܫܘ، ܬܠܝܘ ܫܡܫܘ، ܗܠ ܠܥܕܘ ܟܡܙܡܘܪܝ ܒܒܘܬܝܕܢ، ܥܡܢ ܢܥܝܡ̈ܐ ܘܥܡܢ ܢܥܝܡ̈ܐ ܕܢ ܢܥܝܡܝܕܢ. ܓܠܒܐ ܡܕܐ ܦܨܝܚܘܬܘ ܝܘ، ܐܝ ܥܠܝܡܘܬܘ ܕܟܬܘܐ ܗܪܟܐ، ܒܙܒܢܢܝ ܟܠܗ ܒ30 ܫܢܝܢܝ، ܐܢ ܢܥܝܡ̈ܐ ܗܠ ܠܥܕܘ ܐܝ ܐܝܠܝܢ ܕܟܡܠܦܠܗ ܪܩܕܐ ܗܪܟܐ ܒܚܘܕܪܢܘ، ܟܡܝܢܐ ܠܗ ܬܘܕܝ ܘܟܡܝܢܐ ܬܘܕܝ ܣܬܐ ܠܐܢܝ ܟܠܗ ܕܗܘܠܗ ܬܥܒܘ ܒ30 ܫܢܝܢܝ. ܐܚܢܐ ܣܬܐ ܟܘܬ ܚܝܘܕܘ، ܟܒܥܝܢܐ ܕܡܝܢܐ ܠܟܘܢ ܐܠܦܘ ܒܪܝܟܐ ܠ30 ܫܢ̈ܐ، ܘܐܢ ܫܐ ܠܗ ܡܟܡܠܝܬܘ ܫܢܝ̈ܐ ܓܠܒܐ، ܥܡ ܦܠܚܘܢ̈ܐ ܓܠܒܐ، ܟܕ ܗܠ ܠܥܕܘ، ܘܠܩܛܥܝܢܐ ܣܬܢܐ ܐܝ ܐܣܝܪܘܬܬܟܘܢ ܥܡ ܐܝ ܥܕܬܘ، ܕܟܬܝܘ ܓܠܒܐ ܒܣܡܬܘ، ܗܢܘ ܡܬܠܘ ܓܠܒܐ ܫܦܝܪܘ ܝܘ ܘܟܐܣܘ ܝܘ. ܘܡܕܘܡܘ ܒܦܠܚܘܢܬܟܘܢ ܘܐܢ ܢܝܫ̈ܐ ܘܟܠܝܢܐ ܥܡܝܟܘ. ܬܘܕܝ ܓܠܒܐ. ܟܒܥܝܢܐ ܡܩܕܡܝܢܐ ܣܬܢܐ ܟܬܘܒܘ، ܐܓܢ ܡܝܣܡ ܦܠܚܘܢ̈ܐ ܙܬܪ ܐܝ ܡܪܕܘܬܝܕܢ ܕܘܡܟܠܘ، ܕܠܡܛܥܘ ܝܘ، ܡܝܣܡ ܟܘܪܫܬ ܗܪܟܐ، ܠܢ ܢܥܝܡ̈ܐ ܘܠܓܝܠܬܢܝ ܕܝ ܥܠܝܡܘܬܘ، ܐܘܥܕܘ ܕܩܝܡܝ ܓܠܒܐ ܡܢܝܗܝ ܠܟܕܥܝ ܐܘܡܟܠܝܕܢ ܡܫܟܠ ܡܝܣܡ، ܡܘܟܕ ܡܝܣܡ ܩܘܪܣܬ ܡܢ ܢܝܫ̈ܐ ܪܒܐ، ܕܡܠܦܝ ܐܝ ܥܠܝܡܘܬܘ ܕܐܘܥܕܘ. ܟܒܥܝܢܐ ܡܩܕܡܝܢܐ ܠܗ ܠܘ ܪܝܫܘܢܐ ܐܘ ܢܘܫܘ ܡܕܐ. ܡܩܕܡܝܢܐ ܐܘ ܪܦܘܪܬ ܕܝܕܢ ܕܙܢܘ ܠܒܪܘܣܠ، 23 ܢܝܫ̈ܐ ܡܪܟܐ، ܘܐܬܝܘܐ ܡܢ ܬܘܪܟܝܐ، ܡܢ ܣܘܪܝܐ، ܘܡܘ ܥܪܩ ܡܫܬܘܬܦܐ ܒܘ ܟܢܫܝܢܘ ܕܗܘܝ ܘܠܢ ܒܘ ܦܪܠܡܢ ܕܐܘܪܝܦܝ. ܥܕܢܐ ܩܚܢܬܘ ܟܡܕܘܡܝܢܐ ܒܘ ܙܡܘܪܘ، ܒܘ ܪܩܕܘ، ܘܟܡܝܢܐ ܒܫܝܢܘ ܦܟܪܝ ܓܪܣ. ܘܥܕܢܐ ܟܬܘܐ ܥܡܝܢܐ ܐܠܝܣ ܫܡܥܘܢ ܟܡܩܕܡܟܘ ܙܡܝܪ̈ܘܬܐ ܘܪܩܕܐ ܒܣܝܡܐ. ܦܩܘܕܐ ܐܠܝܣ. ܕܥܪܝܢܐ ܠܘ ܪܩܕܘ ܠܝ ܦܨܝܚܘܬܘ. ܡܬܡܢܝܢܘ ܟܠܝܟܘ ܡܦܨܚܝܬܘ ܘܪܩܕܝܬܘ ܥܡܝܢܐ ܐܕܝܘܡ. ܚܝܬܝ، ܘܝܐ ܡܠܟܬܐ ܕܓܘ ܚܡܬܝ، ܡܝܢܐ ܥܝܢܟ ܝܐ ܡܬܝ، ܫܪܐ ܘܚܡܪܐ ܘܩܝܢܬܝ، ܩܬܟ ܟܠ ܙܡܪܝܬܝ، ܝܐ ܡܠܟܬܐ ܕܓܘ ܚܡܬܝ، ܡܝܢܐ ܥܝܢܟ ܝܐ ܡܬܝ، ܫܪܐ ܘܚܡܪܐ ܘܩܝܢܬܝ، ܡܟ ܫܡܫܐ ܕܩܝܕܡ ܝܬܝ، ܙܚܠ ܕܢ ܪܘܡܝܬܝ، ܢܝܢܐ ܒܪܬܐ ܕܡܬܘܬܝ، ܡܟ ܫܡܫܐ ܕܩܝܕܡ ܝܬܝ، ܙܚܠ ܕܢ ܪܘܡܝܬܝ، ܢܝܢܐ ܒܪܬܐ ܕܡܬܘܬܝ. ܢܝܢܐ ܒܩܘܡܬܟ ܠܚܡܬܐ، ܠܢ ܚܙܝܐ ܘܢܓܡܢܬܝ، ܢܝܬܐ ܡܛܛܬ ܪܝܚܢܐ، ܫܘܦܪܐ ܕܘܪܕܐ ܫܢܝܬܝ. ܢܝܢܐ ܒܩܘܡܬܟ ܠܚܡܬܐ، ܠܢ ܚܙܝܐ ܘܢܓܡܢܬܝ، ܢܝܬܐ ܡܛܛܬ ܪܝܚܢܐ، ܫܘܦܪܐ ܕܘܪܕܐ ܫܢܝܬܝ. ܥܛܪܐ ܕܘܒܪܐ ܕܐܬܝ، ܡܛܪܐ ܕܓܪܝܘܬܝ، ܢܝܢܐ ܒܪܬܐ ܕܡܬܘܬܝ. ܥܛܪܐ ܕܘܒܪܐ ܕܐܬܝ، ܡܛܪܐ ܕܓܪܝܘܬܝ، ܢܝܢܐ ܒܪܬܐ ܕܡܬܘܬܝ. أيوه، يلا. ܬܠܟ ܝܐ ܐܬܘܪܝܬܐ، ܗܠܝ ܚܝܐ ܘܚܕܘܬܐ، ܥܠ ܚܘܒܟ ܓܢܝ ܨܝܬܐ، ܛܡܩܛܠܐ ܠܝ ܡܚܢܝܬܐ. ܘܬܠܟ ܝܐ ܐܬܘܪܝܬܐ، ܗܠܝ ܚܝܐ ܘܚܕܘܬܐ، ܥܠ ܚܘܒܟ ܓܢܝ ܨܝܬܐ، ܛܡܩܛܠܐ ܠܝ ܡܚܢܝܬܐ. ܐܢܐ ܐܝܘܢ ܡܢ ܫܝܢܬܐ، ܘܬܢܝ ܘܬ ܡܠܟܬܐ، ܡܘܚܒܬܝ ܐܬܘܪܝܬܐ. ܐܢܐ ܐܝܘܢ ܡܢ ܫܝܢܬܐ، ܘܬܢܝ ܘܬ ܡܠܟܬܐ، ܡܘܚܒܬܝ ܐܬܘܪܝܬܐ. ܩܬܟ ܟܠ ܙܡܪܝܬܝ، ܘܝܐ ܡܠܟܬܐ ܕܓܘ ܚܡܬܝ، ܡܝܢܐ ܥܝܢܟ ܝܐ ܡܬܝ، ܫܪܐ ܘܚܡܪܐ ܘܩܝܢܬܝ. ܩܬܟ ܟܠ ܙܡܪܝܬܝ، ܝܐ ܡܠܟܬܐ ܕܓܘ ܚܡܬܝ، ܡܝܢܐ ܥܝܢܟ ܝܐ ܡܬܝ، ܫܪܐ ܘܚܡܪܐ ܘܩܝܢܬܝ، ܡܟ ܫܡܫܐ ܕܩܝܕܡ ܝܬܝ، ܙܚܠ ܕܢ ܪܘܡܝܬܝ، ܢܝܢܐ ܒܪܬܐ ܕܡܬܘܬܝ. ܡܟ ܫܡܫܐ ܕܩܝܕܡ ܝܬܝ، ܙܚܠ ܕܢ ܪܘܡܝܬܝ، ܢܝܢܐ ܒܪܬܐ ܕܡܬܘܬܝ. ܝܘܡܐ ܘܠܝܠܐ ܒܥܒܪܐ، ܓܘ ܦܢܓܪܐ ܒܢܛܪܐ، ܕܐܝܡܐ ܐܠܟ ܒܣܦܪܐ، ܐܝܡܐ ܡܦܪܛܟ ܠܚܕܪܐ. ܝܘܡܐ ܘܠܝܠܐ ܒܥܒܪܐ، ܓܘ ܦܢܓܪܐ ܒܢܛܪܐ، ܕܐܝܡܐ ܐܠܟ ܒܣܦܪܐ، ܐܝܡܐ ܡܦܪܛܟ ܠܚܕܪܐ. ܐܫܝ ܒܝܟ ܒܚܬܪܐ، ܗܪ ܣܒܟ أيوه. ܪܚܠܬ ܒܓܘ ܨܕܪܝ، ܢܓܣܬܢܝܢ ܘܕܚܙܝܢ، ܒܪܚܠܬ ܒܓܘ ܨܕܪܝ. ܘܝ ܘܝ ܡܢܟܝ ܝܐ ܡܘܚܒܬܐ، ܝܐ ܟܠܘܬ ܒܢܝܣܢ̈ܐ. ܘܝ ܘܝ ܡܢܟܝ ܝܐ ܡܘܚܒܬܐ، ܝܐ ܟܠܘܬ ܒܢܝܣܢ̈ܐ. ܓܙܪܝܬܐ ܕܝܡܐ ܕܚܘܒܐ، ܓܙܪܝܬܐ ܕܝܡܐ ܕܚܘܒܐ، ܡܪܓܠܝܬܐ ܫܛܪܢܐ. ܓܙܪܝܬܐ ܕܝܡܐ ܕܚܘܒܐ، ܡܪܓܠܝܬܐ ܫܛܪܢܐ. ܚܠܡܘ ܚܙܠܝ ܐܠܟܝ، ܒܥܢܘ ܣܓܕ ܝܘܪܟܝ، ܡܪܠܝ ܒܨܪܘ ܡܪܠܝ، ܣܟܪܬ ܡܩܘܠ ܥܝܢܘܬܝ، ܗܘܢܝ ܐܠܟܝ ܟܘܟܘܪܟܝ، ܡܪܠܝ ܒܨܪܘ ܡܪܠܝ. ܚܠܡܘ ܚܙܠܝ ܐܠܟܝ، ܒܥܢܘ ܣܓܕ ܝܘܪܟܝ، ܡܪܠܝ ܒܨܪܘ ܡܪܠܝ، ܣܟܪܬ ܡܩܘܠ ܥܝܢܘܬܝ، ܗܘܢܝ ܐܠܟܝ ܟܘܟܘܪܟܝ، ܡܪܠܝ ܒܨܪܘ ܡܪܠܝ. ܡܪܠܝ، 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 ܡܪܠܝ ܒܨܪܘ ܡܪܠܝ، ܕܡܪܠܝ ܒܨܪܘ ܡܪܠܝ. ܡܪܠܝ، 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 ܡܪܠܝ ܒܨܪܘ ܡܪܠܝ، ܕܡܪܠܝ ܒܨܪܘ ܡܪܠܝ. ܘܝܠܘ ܩܘܠܐ ܕܣܦܪܘܢܐ، ܡܐ ܚܣܠܝ ܡܢ ܫܢܬܘ، ܡܪܠܝ ܒܨܪܘ ܡܪܠܝ، ܡܪܠܝ ܚܒܝܒܬܘ، ܟܢܛܪܘ ܡܢܘܟ ܐܓܪܬܘ، ܡܪܠܝ ܒܨܪܘ ܡܪܠܝ. ܘܝܠܘ ܩܘܠܐ ܕܣܦܪܘܢܐ، ܡܐ ܚܣܠܝ ܡܢ ܫܢܬܘ، ܡܪܠܝ ܒܨܪܘ ܡܪܠܝ، ܡܪܠܝ ܚܒܝܒܬܘ، ܟܢܛܪܘ ܡܢܘܟ ܐܓܪܬܘ، ܡܪܠܝ ܒܨܪܘ ܡܪܠܝ. ܡܪܠܝ، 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 ܡܪܠܝ ܒܨܪܘ ܡܪܠܝ، ܕܡܪܠܝ ܒܨܪܘ ܡܪܠܝ. ܡܪܠܝ، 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 ܡܪܠܝ ܒܨܪܘ ܡܪܠܝ، ܕܡܪܠܝ ܒܨܪܘ ܡܪܠܝ. ܝܐܠܐ. ܡܬܠܝ ܩܢܝܘ ܘܘܪܩܐ ܘܝܬܘܢ ܒܓܘ ܕܓܢܬܘ، ܡܪܠܝ ܒܨܪܘ ܡܪܠܝ، ܥܡܢ ܡܫܕܪ ܠܘܠܐ ܡܛܝܘ ܠܟܝ ܦܠܓܐ ܕܫܥܬܘ، ܡܪܠܝ ܒܨܪܘ ܡܪܠܝ. ܡܬܠܝ ܩܢܝܘ ܘܘܪܩܐ ܘܝܬܘܢ ܒܓܘ ܕܓܢܬܘ، ܡܪܠܝ ܒܨܪܘ ܡܪܠܝ، ܥܡܢ ܡܫܕܪ ܠܘܠܐ ܡܛܝܘ ܠܟܝ ܦܠܓܐ ܕܫܥܬܘ، ܡܪܠܝ ܒܨܪܘ ܡܪܠܝ. ܡܪܠܝ، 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 ܡܪܠܝ ܒܨܪܘ ܡܪܠܝ، ܕܡܪܠܝ ܒܨܪܘ ܡܪܠܝ. ܡܪܠܝ، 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 ܡܪܠܝ ܒܨܪܘ ܡܪܠܝ، ܕܡܪܠܝ ܒܨܪܘ ܡܪܠܝ. ܐܝܘܐ. ܡܙܠܝ ܩܡ ܫܕܪܘܠܝ، ܠܛܝܪ̈ܐ ܡܐ ܛܥܢܘܠܝ، ܡܪܠܝ ܒܨܪܘ ܡܪܠܝ. ܡܙܠܝ ܩܡ ܫܕܪܘܠܝ، ܠܛܝܪ̈ܐ ܡܐ ܛܥܢܘܠܝ، ܡܪܠܝ ܒܨܪܘ ܡܪܠܝ. سكينة. ܙܪܥܝܢܐ ܠܝܠܝ. ܙܒܢܐ ܘܕܘܪܐ ܫܦܝܥܝ، ܙܒܢܐ ܘܕܘܪܐ ܫܦܝܥܝ، ܐܝܢܐ ܘܕܓܕ ܦܝܫܝܢܐ ܠܝܠܝ، ܐܝܢܐ ܘܕܓܕ ܦܝܫܝܢܐ ܠܝܠܝ. ܕܪܝܠܗ ܒܒܚ ܕܘ ܪܘܚܗ، ܕܪܝܠܗ ܒܒܚ ܕܘ ܪܘܚܗ، ܕܥܬܝܕ ܫܦܝܪ ܣܟܝܢܐ ܠܝܠܝ، ܕܥܬܝܕ ܫܦܝܪ ܣܟܝܢܐ ܠܝܠܝ. ܐܚܢܐ ܘܗܬܘ ܥܠܝܡܘܬܘ، ܐܚܢܐ ܘܗܬܘ ܥܠܝܡܘܬܘ، ܥܡ ܚܕܘܕܐ ܦܘܠܚܝܢܐ ܠܝܠܝ، ܥܡ ܚܕܘܕܐ ܦܘܠܚܝܢܐ ܠܝܠܝ. ܡܘ ܙܪܥܝܕܢ ܐܘܡ ܒܪܟܘ، ܡܘ ܙܪܥܝܕܢ ܐܘܡ ܒܪܟܘ، ܠܙܝܙܘܢܐ ܢܩܝܢܐ ܠܝܠܝ، ܠܘ ܙܝܙܘܢܘ ܥܟܦܝܢܐ ܠܝܠܝ. ܥܐܕܘܢܘ ܕܘܚ ܨܘܕܘܝܘ، ܥܐܕܘܢܘ ܕܘܚ ܨܘܕܘܝܘ، ܩܕܝܫ̈ܐ ܪܒܐ ܣܝܡܝܢܐ ܠܝܠܝ، ܩܕܝܫ̈ܐ ܪܒܐ ܣܝܡܝܢܐ ܠܝܠܝ. ܠܫܠܐ ܓܕ ܡܘܠܝܢܐ، ܠܫܠܐ ܓܕ ܡܘܠܝܢܐ، ܘܠܢܕܪܘܬܐ ܢܩܠܝܢܐ ܠܝܠܝ، ܠܢܕܪܘܬܐ ܢܩܠܝܢܐ ܠܝܠܝ. ܙܒܢܐ ܘܕܘܪܐ ܫܦܝܥܝ، ܙܒܢܐ ܘܕܘܪܐ ܫܦܝܥܝ، ܐܝܢܐ ܘܕܓܕ ܦܝܫܝܢܐ ܠܝܠܝ، ܐܝܢܐ ܘܕܓܕ ܦܝܫܝܢܐ ܠܝܠܝ. ܕܪܝܠܗ ܒܒܚ ܕܘ ܪܘܚܗ، ܕܪܝܠܗ ܒܒܚ ܕܘ ܪܘܚܗ، ܕܥܬܝܕ ܫܦܝܪ ܣܟܝܢܐ ܠܝܠܝ، ܕܥܬܝܕ ܫܦܝܪ ܣܟܝܢܐ ܠܝܠܝ. ܬܘܕܝ ܣܓܝ، ܬܘܕܝ ܠܘ ܪܩܕܬܟܘ، ܬܘܕܝ ܠܘ ܫܡܘܥܬܟܘ، ܘܬܘܕܝ ܠܝܓܘܕܘ ܕܐܕܝܘܡ ܡܒܗܪ ܠܗ ܘܠܠܝܐ ܝܕܢ. ܬܘܕܝ ܣܓܝ. ܥܘܕܘ ܟܬܠܢ ܗܪܟܐ ܡܘ ܚܨܪܐ ܕܘ district ܝܘܣܦ ܓܪܣ، ܡܩܕܡ ܠܢ ܡܠܬܘ. ܦܩܘ ܝܘܣܦ ܓܪܣ. ܬܘܕܝ. ܪܡܫܐ ܒܪܝܟܘ ܥܠܝܟܘ. ܡܘ ܓܒܘ ܕܘܚܝܘ ܕܘ ܕܚܘܕܪܝܕܢ ܐܬܘܪ̈ܝܐ ܗܪܟܐ ܒܡܕܝܢܬܘ ܕܝܘܬܒܘܪܝ. ܟܡܗܢܝܢܐ ܒܩܡܝܬܘ ܪܘܚܢ ܟܠܢ، ܐܘ ܥܡܝܕܢ، ܐܗܐ ܕܘܡܝܕܢ ܕܚܘܕܪܐ ܝܘܬܒܘܪܝ ܟܠܗ، ܘܕܝܠܘܢܘܝܬ ܟܡܗܢܝܢܐ ܐܘ ܚܘܕܪܘ ܐܬܘܪܝܘ ܕܦܪܘܠܘܢܕܐ، ܟܬܝܘ ܡܘܪܐ ܕܝ ܒܢܝܘܢܢܘ، ܕܚܕܡ ܠܗ ܐܘ ܒܢܝܘܢܢܘ. ܟܬܠܢ ܫܒܗܘܪܘ ܪܒܘ ܒܫܪܘܠܘ. ܟܬܠܢ ܒܢܝܘܢܐ ܐܘܟܐ، ܟܬܝܘ ܪܡܙܘ ܕܘ ܥܡܝܕܢ، ܕܟܡܚܘܐ ܐܝ ܫܟܝܚܘܬܘ ܕܘ ܥܡܝܕܢ ܒܘ ܟܢܫܘ ܕܟܥܝܫܝܢܐ. ܚܕܘ ܚܘܪܝ ܡܬܟܪ ܠܗ ܟܘܡܟܦܐ ܕܟܬܝܘ ܒܢܝܘܢܐ ܗܪܟܐ ܐܘ ܥܡܘ ܕܦܘܬ ܕܡܝ ܐܘ ܒܝܬܢܘ ܕܢ ܐܬܘܪܝܘ. ܟܬܠܗ ܡܥܢܐ ܘܟܘܒܐ ܫܟܝܚܘܬܘ ܐܫܡܘ ܠܘ ܥܡܝܕܢ. ܒܣ ܠܘ ܗܝܘ ܒܣ، ܟܘܕܥܝܬܘ ܐܘ ܒܝܬܢܘ ܣܡ ܠܗ ܒܝܬܘܝܘܬܘ، ܚܕܡ ܠܗ ܐܘ ܥܡܘ. ܟܢܫܘܝܬ ܟܝܒܢ ܕܡܝܢܐ ܒܡܢܣܒܬ ܟܠܗ ܕܟܘܐ ܠܢ ܒܣܢܝܩܘܬܘ، ܡܐ ܡܫܬܘܬܐ، ܡܐ ܫܗܪܐ، ܡܐ ܚܦܝܛܘܬܘ، ܡܐ ܬܪܓܘܡܐ، ܟܠ ܫܟܠܐ ܕܚܦܝܛܘܬܘ ܕܟܡܝܣܡ ܒܘ ܚܘܕܪܢܘ. طبعاً ܡܐ ܙܒܢܐ ܠܙܒܢܐ ܟܡܝܫܚܠܦ، ܟܘܐ ܙܒܢܐ ܓܠܒܐ، ܙܒܢܐ ܢܩܘܨܐ. ܒܣ ܟܠܢ ܟܘܕܥܝܢܐ ܕܥܝܫܝܢܐ ܗܪܟܐ ܟܬܠܢ ܐܣܝܪܘܬܘ ܓܠܒܐ ܥܡܩܬܘ ܒܠܒܝܢܐ ܐܘ ܒܝܬܢܘ ܠܬܝܘ ܒܣ ܒܢܝܘܢܘ، ܟܘܚܫܒܝܢܐ ܠܗ ܒܝܬܘ ܕܬܪܝ ܕܪܘܚܢ. ܐܘ ܡܝܕܢܘ ܓܠܒܐ ܐܘܠܨܘܝܘ ܐܚܢܐ ܕܟܘܥܝܫܝܢܐ ܒܓܘܠܘܬܘ، ܟܬܢܐ ܣܢܝܩܘܝܐ، ܠܫܢ ܕܠܝܡܝܢܐ ܛܘܪܝܢܐ ܥܝܫܬܘ ܐܝ ܡܪܕܘܬܝܕܢ، ܐܝ ܝܘܬܝܕܢ، ܟܬܠܢ ܣܢܝܩܘܬܘ ܓܠܒܐ ܠܢܘܩܨܝܘܬܐ ܗܘܟܐ ܕܩܘܕܪ ܐܘ ܥܡܝܕܢ ܠܘܝܡ. ܐܚܢܐ ܗܪܟܐ ܟܘܦܠܚܝܢܐ ܡܪܕܘܬܢܘܝܬ، ܐܘܡܬܢܘܝܬ. ܐܝ ܥܝܬܘ ܣܝܓܡܠܝ ܡܘ ܥܡܘ ܟܬܠܗ ܐܘ ܦܠܚܘܢܝܕܐ، ܐܚܢܐ ܟܡܟܡܠܝܢܐ ܐܘ ܦܠܚܘܢܘ ܕܝ ܥܝܬܘ، ܐܝܕܘ ܒܐܝܕܘ. ܒܣ ܐܘ ܦܠܚܘܢܘ ܐܘܡܬܢܘܝܘ ܐܘܠܨܘܝܘ ܣܝ ܕܦܘܫ ܡܥܝܫܝܢܐ ܠܗ. ܝܥܢܝ ܠܝ ܥܕܝܬ ܐܘܬܘܕܘܬܐ ܟܘܕܥܝܢܐ، ܐܚܢܐ ܟܘܕ ܥܡܐ ܟܘܠܙܡ ܡܥܝܫܝܢܐ ܐܝ ܡܪܕܘܬܐ ܕܢ، ܐܝ ܡܬܢܝܘܬܐ، ܐܝ ܝܘܬܐ ܕܢ، ܠܫܢ ܗܘܐ ܠܢ ܚܫܒܐ ܟܘܕ ܥܡܐ ܣܝ ܟܘܕ ܥܡܐ ܟܠܗ. ܟܘܕܥܝܬܘ ܐܙܒܢܐ ܡܫܚܠܦܝ ܐܕܘܪܐ ܟܘܬܢ، ܝܥܢܝ ܐܕܝܘܡ ܡܬܡܢܝܢܐ ܕܗܘܝܢܐ ܗܩܐ ܘܩܚܪܢ ܣܝ ܥܡܐ، ܒܣ ܐܙܒܢܐ ܡܫܚܠܦܝ ܗܢܐ ܠܐ ܟܘ ܡܕܐ، ܒܣ ܡܚܬܝܢܐ ܣܘܓ ܒܩܕܠܐ ܕܫܘܬܐܣܐ ܕܢ. ܝܥܢܝ ܐܙܒܢܐ ܡܫܚܠܦܝ ܐܓܝܠܐ ܕܟܘܬܢ ܘܦܠܚܘܢܐ ܕܢ، ܒܠܟܐ ܐܝ ܝܪܬܘܬܐ ܕܢ، ܐܝ ܡܪܕܘܬܐ ܕܢ ܠܐ ܟܢܩܐ ܟܘ ܓܘܪܫܐ ܘܙܘܗܪܐ ܕܐܝ ܥܠܝܡܘܬܐ ܕܢ. ܒܣ ܟܠܙܡ ܕܕܥܝܬܘ ܣܝ، ܝܥܢܝ ܥܠܝܡܘܬܐ ܕܢ ܟܘ ܚܙܝܐ ܕܪܒܘܢܐ ܚܕܬܐ. ܝܥܢܝ ܠܐ ܟܘ ܐܝ ܡܥܢܐ ܕܐ ܕܠܘܬܢ ܠܪܟܐ، ܕܠܐ ܝܠܦܝ ܐܪܩܕܐ ܕܢ، ܐܗܢܘܢܐ ܕܢ ܠܐ ܟܦܝܫܝ ܒܝܗ ܝܘܬܬܐ. ܐܕܝܘܡ ܩܝܠ ܓܠܒܐ ܡܘ ܦܠܚܘܢܐ ܡܬܢܝܐ ܕܘ ܥܡܐ ܕܢ ܠܘ ܢܘܠܐ. ܠܝ ܡܕܝܐ. ܝܥܢܝ ܟܠܢ، ܟܠܝܟܘ ܟܘܕܥܝܬܘ ܡܩܐ ܟܘ ܥܒܪܝܢܐ، ܟܘ ܡܬܚܩܒܝܢܐ، ܟܘ ܡܕܚܠܝܢܐ ܒܘ ܡܕܐ ܕܟܘܝܐ ܒܘ ܢܘܠܐ. ܗܢܐ ܟܘܒܐ ܣܒܪܐ، ܗܢܐ ܡܟܢܐ ܚܕܬܐ ܕܘ ܥܡܐ ܕܢ، ܕܩܘܕܪܝܢܐ ܡܛܝܢܐ ܠܝ ܥܠܝܡܘܬܐ ܕܢ ܒܘ ܕܪܒܢܐ. ܡܘܚܐ ܟܘܕܥܝܬܘ ܡܩܡ 7 ܫܢ̈ܐ، 8 ܫܢ̈ܐ، ܐܝܢܐ ܩܕ ܡܫܪܐ ܠܝ ܬܪܡܝܬܐ ܕܐܣܝܪܝܐ TV، ܗܬܐ ܡܝ ܣܢܝܩܘܬܐ، ܡܝ ܚܠܝܘܬܐ ܕܟܬܐ ܒܘ ܙܘܥܐ ܕܢ ܠܐ ܬܘܝܠܢ ܩܘܠܐ. ܗܢܐ ܒܫܪܠܐ ܒܘ ܙܒܢܐ، طبعا ܐܝܢܐ ܩܕ ܡܫܘܫܛ ܐܘ ܬܟܢܝܟ ܕܝ ܒܪܝܬܐ ܘܢܦܝܩ ܬܠܒܙܝܘܢܐ، ܟܠ ܥܡܐ، ܟܠ ܓܒܐ، ܓܠܒܐ ܡܢ ܫܝܪ ܒܝ ܒܪܝܬܐ ܟܘܠܗ، ܐܘ ܡܟܢܐ ܕܘ ܦܪܣܐ ܒܦܪܣ ܚܙܘܐ، ܘܥܡܐ ܕܢ ܣܝ ܡܕܠܗ ܐܘ ܡܝܕܢܐ ܐܚܢܐ ܦܝܫܝܢܐ ܒܠܟܐ ܐܚܪ̈ܝܐ. ܒܣ ܐܝ ܣܢܝܩܘܬܐ ܪܒܬܐ ܓܠܒܐ ܡܘܚܐ ܣܝ ܡܚܠܩܠܢ ܐܝ ܕܘܣܬܐ. ܒܕܪܒܐ ܦܫܝܛܐ ܓܠܒܐ، ܒܕܪܒܐ ܡܡܟܢܐ ܓܠܒܐ ܐܫܡܐ. ܒܣ ܓܘܪܢ ܕܘ ܡܡܘܢܐ ܕܟܬܘܝܠܢ، ܕܐܝ ܐܡܟܢܝܬ ܕܟܬܘܝܠܢ. ܒܣ ܡܬܝܩܢܝܬܘ ܒܐܝ ܐܡܟܢܝܢܟ ܐܫܡܐ ܐܘܚܐ ܙܥܘܪܐ، ܘܙܘܙܐ ܓܠܒܐ ܐܘܚܐ ܐܫܡܐ. ܣܡܠܢ ܦܠܚܘܢܐ ܐܣܝܪܝܐ TV ܣܡܠܗ، ܠܐ ܢܩܨ ܡܝ ܬܠܒܙܝܘܢܐ، ܟܝܒܢ ܐܕܝܘܡ ܡܩܝܣܝܢܐ ܥܡ ܬܠܒܙܝܘܢܐ، ܒܘ ܟܢܫܐ ܕܥܝܫܝܢܐ. ܐܝ ܠܨܘܝܬܐ ܕܝ ܡܕܝܐ ܒܫܪܠܐ ܓܠܒܐ ܓܠܒܐ ܡܗܝܡܐ ܝܠܢ. ܒܬܪ ܡܢ ܕܓܢܘܩܣܝ ܐܦ ܦܠܚܘܢܐ ܒܚܘܕܪܐ، ܟܘ ܚܙܝܢܐ ܐܘ ܫܟܠ ܕܪܟܘ ܐܘ ܣܬܪܘܟܬܘܪ ܕܟܝܬܐ، ܒܠܟܐ ܠܐ ܟܢܐ ܩܕ ܡܠܚ، ܘܠܨܘܝܐ ܕܡܚܬܝܢܐ ܝܘܩܪܐ ܥܠ ܐܘ ܡܕܝܐ، ܠܫܢ ܐܝ ܡܕܝܐ ܟܦܠܐ ܦܪܣܐ ܡܘܕܥܘܢܘܬܐ ܓܠܒܐ ܕܪܒܐ ܚܝܦܐ ܘܡܛܝܐ ܠܘ ܥܡܐ ܕܢ ܒܝ ܒܪܝܬܐ ܟܘܠܗ. ܡܬܦܟܪܘ ܟܠ ܩܘܪܢܝܬܐ ܡܢ ܕܝ ܒܪܝܬܐ، ܒܣ ܒܘ ܬܠܦܘܢܐ ܕܗ ܒܬܪܝ ܪܦܦܐ ܟܝܒܐ ܥܒܪ ܘܚܘܙܐ ܡܢ ܟܘܝܐ ܒܝܢ ܐܘ ܥܡܐ ܕܢ. ܒܣ ܠܐ ܟܠ ܬܠܒܙܝܘܢ ܟܝܒܢ ܕܡܝܢܐ ܐܢܝ ܟܘ ܚܘܕܡ ܐܝ ܨܒܘܬܐ ܕܘ ܥܡܐ ܕܢ ܒܫܪܝܪܘܬܐ. ܗܬܟ ܠܘܙܡ ܡܚܝܣܘܬܘ ܒܝܘ ܡܢܝ، ܒܝܘ ܡܘܬܐ ܕܟܘܝܐ، ܡܬܠܐ ܒܘ ܐܬܪܐ ܕܣܘܪܝܐ، ܒܝ ܩܡܫܠܘ، ܒܝ ܚܣܟܐ. ܝܥܢܝ ܡܢ ܬܫܬ ܥܢܝܐ ܟܘܝܐ ܥܠ ܩܪܥܐ ܕܘ ܥܡܐ ܕܢ، ܡܢ ܕܝܘܫܐ ܟܘܝܐ ܥܠ ܐܘ ܥܡܐ ܕܢ، ܐܝܢܐ ܩܕ ܠܐ ܝܠܢ ܩܘܠܐ ܡܬܦܟܪܘ ܐܣܝܪܝܐ TV ܐܕܝܘܡ ܕܠܐ ܢܩܠܐ ܐܘ ܫܪܠܐ ܒܝܢ ܐܘ ܥܡܐ، ܡܬܦܟܪܘ ܡܢ ܫܪܠܐ ܟܕܘܬܐ ܗܘܐ ܠܘ ܥܡܐ ܕܢ ܒܘܣܛܐ ܕܓܝܪ ܩܢܠܐ. ܐܚܢܐ ܟܡܝܢܐ ܠܐ ܬܢܐ ܛܘ ܐܘ ܬܠܒܙܝܘܢ ܐܣܝܪܝܐ TV ܠܐ ܟܘ ܛܘ ܠܓܡܘܠܐ ܐܝ ܣܢܝܩܘܬܐ ܕܘ ܥܡܐ ܟܘܠܗ، ܒܣ ܘܠܨܘܝܐ ܕܗܘܐ ܣܝ ܣܪܛܐ ܚܪܝܛܐ ܕܡܝܢ ܩܘܠܐ ܒܝܢ ܐܘ ܥܡܐ، ܠܐ ܗܘܐ ܦܪܘܦܓܢܕܐ ܕܓܒܐ ܒܣ ܥܠ ܪܫܐ ܕܘ ܥܡܐ. ܐܝܢܐ ܩܕ ܡܫܬܣ ܐܣܝܪܝܐ TV ܡܫܬܣ ܚܘܕ ܩܢܠ ܟܝܒܢ ܕܡܝܢܐ ܡܕܝܐ ܚܘܪܬܐ. ܐܕܝܘܡ ܠܘܙܡ ܕܕܥܝܬܘ، ܝܥܢܝ، ܐܘ ܡܕܐ ܕܡܝܦܪܣ ܠܐ ܟܘ ܒܩܪܪ ܕܢܘܫܐ، ܒܓܪܘܦ ܐܘ ܒܣܥܬܐ، ܒܘ ܫܟܠܢܐ. ܝܥܢܝ، ܐܚܢܐ ܡܚܠܩܠܢ ܕܘܣܐ ܕܗܘܝܐ ܡܕܝܐ ܚܘܪܬܐ ܘܕܩܘܕܪܐ ܣܝܡܐ ܚܘܠܩܐ ܕܒܛ ܒܝܢ ܐܘ ܥܡܐ. ܗܢܘ ܕܟܚܘܙܝܬܘ ܠܗ ܢܩܘܬܐ، ܚܬܐ ܒܓܘܐ ܕܘ ܓܒܐ ܕܢ ܣܝ ܟܘܝܐ ܚܫܘܐ. ܐܘ ܡܝܕܢܐ ܡܕܐ ܚܕܬܐ ܝܘ، ܐܚܢܐ ܟܡܫܓܥܝܢܐ ܐܘ ܡܝܕܢܐ ܕܙܘܕ ܒܝܢ ܐܘ ܥܡܐ، ܩܝ ܟܘܒܐ ܫܘܚܠܦܐ ܛܘܐ ܠܘ ܥܡܐ. ܟܠܘܙܡ ܒܚܪܝܬܐ ܗܘܝܐ ܚܫܘܐ ܣܝ ܒܝܢ ܐܘ ܥܡܐ. ܐܘܚܐ ܕܘܒܥ ܡܣܬܥܡܠ ܐܝ ثقة ܕܘ ܥܡܐ، ܐܘܚܐ ܕܘܒܥ ܕܘܫ ܥܠ ܐܘ ܥܡܢܐ، ܐܘܚܐ ܕܘܒܥ ܡܣܬܥܡܠ ܐܘ ܥܡܢܐ، ܟܝܬܘ ܩܘܠܐ ܐܕܝܘܡܐ ܕܩܘܕܪ ܡܩܪ ܥܠ ܡܝܕܘܢܢܝ، ܐܘ ܥܡܐ ܕܡܚܣ ܒܐ ܡܝܕܘܢܢܝ ܘܕܡܟܠܐ ܡܝܕܘܢܢܝ. ܡܘܚܐ ܚܢܘܢܐ ܐܝܢܐ ܩܕ ܚܘܙܝܢܐ ܐܝ ܘܠܨܘܝܬܐ ܕܘ ܬܠܒܙܝܘܢ، ܩܝ ܟܡܝܢܐ ܗܢܘ ܕܘܟܘܡܢܬܐ ܐܚܘܢܝܘ، ܐܝ ܕ70 ܫܢ̈ܐ، ܡܕܘ ܡܝܢܐ 10 ܫܢ̈ܐ، 15 ܫܢ̈ܐ، ܟܘܐ ܡܒܘܥܘ ܪܒܘ ܠܒܚܢܘܢ̈ܐ ܝܘܡܐ ܕܘܬܢ، ܒܘ ܡܕܐ ܕܟܝܬܘ ܒܘ ܬܠܦܙܝܘܢܢܘ، ܕܩܘܕܪܝ ܣܝܡܝ ܡܒܚܢܘܢܘܬܘ ܥܠ ܐܘ ܥܡܝܕܢ، ܒܬܪ ܒ20، 30 ܫܢ̈ܐ. ܝܥܢܝ ܗܘ ܛܘܐ ܐܘܛܝ ܡܕܐ ܓܠܒܐ ܐܠܢ. ܝܥܢܝ ܟܘܐ ܡܟܬܒ ܙܒܢܘ ܟܡܝܠܘ ܕܘ ܥܡܝܕܢ ܒܓܘܐ ܬܠܦܙܝܘܢ ܒܘ ܐܪܫܝܒܕܐ. ܡܘܚܐ ܒܫܪܘܠܘ ܐܝܢܐ ܩܕ ܟܘ ܢܛܪܝܢܐ ܕܘܐܠܢ ܐܘ ܩܘܠܢܘ، ܢܛܪܝܢܐ ܕܘܐܠܢ ܦܪܣ ܚܙܘ ܕܩܘܕܪ ܡܫܘܫܛ ܪܘܚܐ ܘܡܪܘܚ ܕܡܝܢܐ ܐܬܚܪܣܝܘܬܐܕܐ، ܟܘ ܒܚܣܝ طبعاً ܡܟܘܢܐ ܕܘ ܡܘܡܘܢܘ. ܘܗܬܐ ܘܐܕܝܘܡܐ ܠܟ ܡܟܩܢܝܬܘ ܝܥܢܝ ܐܘ ܬܠܦܙܝܘܢܢܘ ܒܡܕܐ ܐܘܚܐ ܓܠܒܐ ܢܥܝܡܘ، ܒܠܟܐ ܠܝܬܘ ܡܬܐ ܗܕܘܡܐ ܐܕܝܘܡܐ، ܘܟܝܬܘ ܟܡܘ ܫܘܬܘܣܐ ܐܘܚܐ ܟܘ ܡܫܓܠܝܢܐ ܐܘ ܬܠܦܙܝܘܢܢܘ. ܒܣ ܠܟ ܡܟܦܐ ܐܝܢܐ ܩܕ ܕܝ ܢܛܪܬܘ ܕܘ ܥܡܘ ܟܘ ܢܘܛܪ ܡܘ ܬܠܦܙܝܘܢ ܙܕ. ܗܬܐ ܝܘ ܟܡܫܓܥܝܢܐ ܐܘ ܥܡܘ، ܐܘܚܕ ܟܪܘܚܡ ܐܘ ܬܠܦܙܝܘܢ ܡܫܘܫܛ، ܐܘ ܬܠܦܙܝܘܢܢܘ ܕܦܘܫ ܘܕܦܘܪܣ ܐܝܫܪܘܠܘܬܘ ܒܝܢ ܐܘ ܥܡܝܕܢ، ܟܒܥܝܢܣܝ طبعاً ܥܘܕܪܘܢܘ. ܝܥܢܝ ܡܕܐ ܓܠܒܐ ܢܥܝܡܘ ܕܡܝܛܠܒ، ܐܝ ܕܡܘܩܪܘܢܐ ܟܠ ܚܕܘܒܐ ܒܘ ܝܪܚܘ، ܕܘܝܢܐ ܓܠܒܐ ܦܪ̈ܨܘܦܐ ܟܘ ܚܘܠܩ ܡܟܘܢܐ ܪܒܐ ܠܘ ܬܠܦܙܝܘܢ ܡܫܘܫܛ. ܡܘܚܐ ܟܬܠܢ ܐܘܚܐ ܒܘܥܘܬܘ ܡܢܟܘ، ܘܗܢܝ خاصة ܕܟܪܚܡܝ ܐܝ ܡܪܕܘܬܘ، ܐܝ ܐܘܪܬܘܬܘ، ܐܝ ܝܘܬܘ ܕܘ ܥܡܝܕܢ، ܐܘ ܬܠܦܙܝܘܢܢܘܣܝ ܡܫܘܫܛ ܕܘܬܘ ܗܕܘܡܐ ܘܟܝܬܘ ܦܪܨܘܦܐ ܗܪܟܐ ܕܝܡܐ ܡܘ ܬܠܦܙܝܘܢ، ܚܘܝ ܟܪܘܠܝܢ، ܕܪܒܘ ܓܠܒܐ ܦܫܝܛܘ ܟܝ ܒܚܘܗ ܗܘܬܘ ܗܕܘܡܐ. ܠܟ ܡܪܚܝܢܐ ܐܘܚܐ ܐܘ ܡܡܠܘ، ܘܚܓܘ ܕܡܝܢܐ ܬܘܕܝ ܠܟܠܗ ܕܗܘܠܗ ܬܥܒܘ ܒܘ ܒܢܝܘܢܢܘ. طبعاً ܟܬܘܐ ܟܘܡܝܬܐܣܝ ܕܥܘܕܠܗ ܦܠܚܠܗ ܒܥܡܪܐ ܕܘ ܒܢܝܘܢܢܘ. ܬܘܕܝ ܐܠܗ ܠܟܠܗ ܠܘ ܬܥܒܬܗ ܘܠܘ ܬܥܒܘ ܕܘ ܚܘܕܪܘܣܝ، ܘܬܘܕܝ ܠܟܠ ܚܕ ܕܟܪܘܚܡ ܘܡܥܕܪ ܐܘ ܦܠܚܘܢܐ ܕܘ ܥܡܝܕܢ ܟܠܗ. ܬܘܕܝ ܠܫܡܥܬܬܟܘ. ܟܪܘܠܝܢ ܕܡܘ ܒܣ ܬܪܝ ܚܒܪ̈ܐ ܐܘܚܐ ܥܠ ܐܘ ܡܕܐ ܕܡܠܝ ܗܕܘܡܘܬܘ ܡܢ ܕܪܒܘܢܐ ܟܡܝܣܘܡܐ. ܒܫܝܢܐ ܟܪܘܠܝܢ. ܫܠܘܡܐ ܘܫܠܡܐ ܥܠܘܟܘܢ och hej på er. Jag hoppas ni hör mig. Mitt namn är Caroline Nwiya Khammo. Jag tar det här på svenska. Jag är Assyria TV:s reporter och jag vill bara påminna er, det är tack vare er vi lyckas att göra det här på Assyria TV, alla dessa program. Assyria TV är assyriernas röst och ansikte utåt. Jag vill bara påminna er om att ni kan bli månadsgivare och det tar er 2 minuter att bli det, jag lovar er. Jag kommer sitta här vid sidan och hjälpa er, eller kanske på den där sidan, och hjälpa er för er som vill bli månadsgivare. Beloppet hittar ni på hemsidan och jag kommer vara där och hjälpa er, jag lovar. Det är tack vare er Assyria TV lyckas. Det var det jag hade att säga. Tack så jättemycket. ܥܕܘ ܟܡܕܘܡܝܢܐ ܐܘ ܚܓܝܕܢ ܩܚܪܬܘ ܒܙܡܘܪܘ ܘܪܩܕܘ ܥܡ ܫܟܪܝ ܝܘܣܐ. ܦܩܘܣ ܫܟܪܝ ܝܘܣܐ. ܟܡܩܕܡܝܢܐ ܚܘ ܙܡܪܬܘ، ܐܗܐ ܡܠܝܕܐ ܣܝܡܝܠܗ ܡܢܘܚ ܢܦܫܘ، ܐܘܡܘܪܘ ܐܘܡܬܢܘܝܐ ܪܒܘ، ܡܢܘܚ ܢܦܫܘ ܢܝܢܘ ܣܚܘ، ܘܐܝ ܩܝܢܬܘ ܡܠܦܘܢܘ ܚܒܝܒ ܡܘܣܐ، ܩܡܫܠܘ. ܫܡܘܥܘ ܒܣܝܡܐ. ܬܘܕܝ ܣܓܝ. ܩܕܡܝܢܐ ܙܡܪܬܘ، ܐܡܠܝܕܐ ܐܘܡܘܪܘ ܣܥܝܕ ܠܚܕܘ، ܘܝܩܝܢܬܘ ܕܝܣܐ ܡܠܦܘܢܘ ܚܒܝܒ ܡܘܣܐ. ܗܘܬ ܠܝ ܣܒܪܘ، ܕܘܫܡܘܥܘ ܘܚܕܪܘܚܡ ܕܪܘܩܘܕ ܫܠܝܘ ܣܠܝܟܘܐ، slow. ܒܫܝܢܘ. ܬܘܕܝ ܣܓܝ. ܬܘܕܝ ܣܓܝ، ܠܫܡܘܥܬܟܘܢ. ܦܩܘܕ ܫܟܪܝ ܒܪ ܠܚܕܘ. ܬܝܚܐ، ܬܝܚܐ. ܦܚܣܐ، ܦܚܣܐ ܠܫܟܪܝ. ܝܠܐ. وردة صفراء بطير تريلي عطر الصبي هاوي نهران. ܘܙܡܪܬܐ ܕܥܘܡܪܝ. ܫܚܠ ܙܘܚܝ ܡܠܒܐ ܡܬܠܝ. ܫܚܠ ܙܘܚܝ، ܫܚܠ ܙܘܚܝ ܡܠܒܐ ܡܬܠܝ. ܗܘܝ ܢܘܗܪܝ ܘܙܡܪܬܐ ܕܥܘܡܪܝ. ܬܘܕܝ ܣܓܝ. Thank you. تودي ساقي، تودي غلبة.